निवासाय नित्याय परमात्मने बलभद्र सुभद्राभ्यां जगन्नाथाय ते नमः। ओं नमो भगवते जगन्नाथ बलभद्र सुभद्राभ्यां नमो नमः। परम बांधव बोली पादे मो शरण गली पार हेबा पाई विषया सागर पार हेबा पाई विषया सागर छामुरे मु जनाइले परम बांधव बोली पादे मो शरण गली पशु प्राय होई पशी घर बने सत्य छाड़ी मुही असत्य भ्रमे पड़ी जीवी काले असत्य जाल रे पड़ी जीवी काले असत्य जाल रे धरिब मोते संभाली परम बांधव बोली पादे मो शरण गली। श्री जगतनाथ जगन्नाथ परम बांधव को पदार बिंदरे अनंत कोटि दंड। बंधुगण अधुना ये कली जुगरे मानव समाज घोर दुर्दिन रे गति करुछि। समस्त मानव समाज को यही अधम नरोत्तमर शतकोटि प्रणाम। जेतेबेले मानव समाज यही कली जुगरे न्याय अन्याय धर्म अधर्म बुझी न पारी विचार न करी निजर उन्नति पाई आगे चली धर्म कौन अधर्म कौन से विषय आम माने अवगत हो पारुना है। जेतेबेले ये समाज अंध भाव मूर्ख भाव विचार सार नकरी आगे चली सेतेबेले आगु को कौन हब ताहा आमे माने के बुझी पारुने बा चिंता मध्य करि पारुने। ए मानव समाज किपरि जीवन विकल रे खाऊछि एवं आगु को कौन हब से विषय एक छोट कहानी मु आपण मानक पाखरे समर्पण करुछि। आशा करुछि कहानी को आपण माने निश्चित भाव ग्रहण करिवे। थरे जड़े व्यक्ति घंच जंगल मध्य जीवन विकल रे पड़ी उठी धाउछि। कारण ता पछरे 6 जन डकायत तड़ी मारिदेवा विचारा करिब कौन। जंगल मध्य जितेबले अणनिश्वासी होई धाई धाई चली घंच जंगल जंगल भितरे ता अज्ञात गोटे कूपरे खसी पड़ला। अंधकूप से अंधकूपरे खसी पड़ला। जितेबले खसी पड़ू पड़ू देखिला कूपर थे गोटे गछ को से आश्रा करी ओहली पड़ला। बिचरा गछ को आश्रा करी ओहली चाहिला ऊपर को देखिला डकायत 6 जन कूप चारिपटे घेरी बसछंती। कौन करियो बिचारा
ଚାହିଁଲା ତଳକୁ, କଣ ଦେଖିଲା? ଦେଖିଲା ଗୋଟେ ବିରାଟ କଳା ନାଗ ସାପ ଫଣା ନେଇକି ଫୁଫୁକାର କରୁଛି। ବିଚରା ଦେଖିଲା ଉପରେ ଡକାୟତ 6 ଜଣ, ତଳେ କାଳା ନାଗ ଫଣା ନେଇକି ଫୁଫୁକାର କରୁଛି, ଗର୍ଜନ କରୁଛି। ତଳକୁ ପଡ଼ିଲେ ଦଂଶନ କରିବ, ଉପରକୁ ଡକାୟତ ମାନେ ମାରିଦେବେ। ଯୋଉ ଗଛକୁ ଆଶ୍ରା କରିଥିଲା ସେଇ ଗଛରୁ ସେ ଗୋଟେ ଶବ୍ଦ ଶୁଣିଲା, ରୁଟ ରୁଟ ଶବ୍ଦ। ବିଚରା କଣ ଭାବିଲା? ଗଛକୁ ଯୋଡେ ମୂଷା ଦେଖିଲା, ଗୋଟେ ଧଳା ମୂଷା, ଗୋଟିଏ କଳା ମୂଷା। ଏଇ 2ଟି ମୂଷା ଗଛର ଚେର କାଟୁଛନ୍ତି। ଗଛ ଟିକେ ସମୟ ପରେ ଉପୁଡ଼ି ପଡିବ। ଉପୁଡ଼ି ପଡ଼ିଲେ ତଳେ କାଳ ନାଗ ଦଂଶନ କରିବ, ଉପରକୁ ଗଲେ ଡକାୟତ 6 ଜଣ ମାରିଦେବେ। ଏଇ ଘଡ଼ି ସନ୍ଧି ମୁହୂର୍ତ୍ତରେ ବିଚାର କରିବ କଣ? ଆପଣ ମାନେ ବିଚାର କରନ୍ତୁ। ଯଦି ଆମେ ମାନେ ଏଇ ମାନବ ସମାଜ ଆମେ ଜଣେ ଜଣେ ସେଇ ପରିକା ବ୍ୟକ୍ତି ହୁଅନ୍ତି, ତାହେଲେ ତାର ଉପାୟ କଣ କରିବା? ଆମେ ସେ ବ୍ୟକ୍ତି ଆଉ କେହି ନୁହଁ, ଆମେ ସମସ୍ତେ ଜଣେ ଜଣେ ବ୍ୟକ୍ତି ସେଇ ପରିକା ସଂସାର ରୂପୀ ଘୋର ଜଙ୍ଗଲରେ ଆମେ ଧାଇଁଛେ। ଆମ ଚାରିପଟେ ଯୋଉ ଶତ୍ରୁ 6 ଜଣ ଖେଳିଛନ୍ତି କୁପର ଚାରିପଟେ, ସିଏ ଆଉ ଅନ୍ୟ କେହି ନୁହନ୍ତି, ଏଇ ଶରୀର ଭିତରେ ଥିବା ଶତ୍ରୁ। କାମ, କ୍ରୋଧ, ଲୋଭ, ମୋହ, ମଦ, ମାତ୍ସର୍ଯ୍ୟ। ଏବଂ ଯୋଉ ଧଳା ମୂଷା କଳା ମୂଷା ଗଛର ଚେର କାଟୁଛନ୍ତି, ସିଏ ଅନ୍ୟ କେହି ନୁହନ୍ତି, ଗୋଟିଏ ଦିନ ଗୋଟିଏ ରାତି। ଦିନ ରୂପକ ଧଳା ମୂଷା, ରାତ୍ରି ରୂପକ କଳା ମୂଷା ଆମ ଆୟୁଷ କ୍ଷୀଣ କରୁଛନ୍ତି। ଆଉ ଯୋଉ କଳା ନାଗ ସାପଟି ଚାହିଁଛି ଫଣା ଟେକି ଫୁଫୁକାର କରୁଛି, ସେ କାଳ ମୃତ୍ୟୁ। ଜାତସ୍ୟ ହି ଧ୍ରୁବ ମୃତ୍ୟୁ, ଜନ୍ମ ହେଲେ ନିଶ୍ଚିତ ମରିବା। କିନ୍ତୁ ସେ ଭିତରେ ଆମେ ଯେତେ ଗୁଡିଏ କାମ କରୁଛେ, ସବୁ କାମ ଗୁଡିକ ଆମେ କାହା ପାଇଁ କରୁଛେ? ନା ଭୂତଙ୍କ ପାଇଁ କରୁଛେ। ଇଏ ଜଞ୍ଜାଳ ରୂପ ଜାଲରେ ଛନ୍ଦି ହୋଇ ବିଷୟ ରୂପ ଜଙ୍ଗଲରେ ପଡି ଆମେ ସବୁ ଯେତେ ଗୁଡିଏ କାମ କରୁଛେ, ସବୁ ଭୂତଙ୍କ ପାଇଁ, ଯିଏକି ଆମର କେହି ନୁହନ୍ତି ଏବଂ ସବୁ କିଛି। କିନ୍ତୁ ତା ମଧ୍ୟରେ ମଧ୍ୟ 24 ଘଣ୍ଟା ଦିନକ, ସେ ଦିନକ 24 ଘଣ୍ଟା ମଧ୍ୟରେ ମଧ୍ୟ ଆମକୁ ଅନ୍ତତଃ ପକ୍ଷେ 24 ସେକେଣ୍ଡ ହଉ ବା 24 ମିନିଟ ହଉ ନିଜ ପାଇଁ କିଛି କରିବାକୁ ପଡିବ। ତେଣୁ ସେଥିପାଇଁ ସତ୍ସଙ୍ଗ, ସାଧୁ ସଙ୍ଗ, ହରିନାମ କୀର୍ତ୍ତନ, ହରେ କୃଷ୍ଣ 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 ହରେ ହରେ, ହରେ ରାମ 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 ହରେ ହରେ। ତେଣୁ ସେଇ ପ୍ରଭୁଙ୍କର ନାମ ଗାଇବା, ପ୍ରଭୁଙ୍କର ନାମ କୀର୍ତ୍ତନ କରିବା, ତାହେଲେ ଆମେ ଏଇ ଘଡ଼ି ସନ୍ଧିର ଥିବା ଯୋଉ ସମୟ, ସେ ସମୟରୁ ନିଶ୍ଚିତ ଭାବରେ ଆମେ ତ୍ରାହି ପାଇବା, ପ୍ରଭୁଙ୍କର କୃପା ପ୍ରାପ୍ତ ହେବା। बोल श्याम रामचंद्र भगवान की